ཡ་ཇུ་ལེ། གཟིགས་མོ་པ་ལྷན་རྒྱས་ལ་ཇུ་ལེ་ནང་བཀྲ་ཤིས་བདེ་ལེགས། སྔ་དྲོ་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀལ། ས་ལམ་ཨ་ལེ་ཀུམ་ཞུ་ཡ་ལེ། དེ་ནས་ཚང་མའི་སྔོན་ལ་དེ་ང་དག་ས་ཕ་ཡུལ་དྲུ་བིང་ལ་ཞུ་ཡིན་ན་ཡིན། དེ་ཕ་ཡུལ་དྲུ་བིང་ལ་རྒྱ་ལམ་མེད་སའི་ཡུལ་ལ་རྒྱ་ལམ་ཅིག་སླེབས་པ་སང་ན་དེ་ཕི་ཡ་གཞུང་སར་ཀར་ལ་ཐུགས་རྗེ་ཆེ། ང་ཅག་ལམ་པོ་སླེབས་ཡིན་འདུག། ད་རུང་ང་དག་ས་ད་རུང་ཐོ་རེ་སྟོན་ཚག་པ་ཀི་ལེར་ཆེན་ཚེ་རེ་བ་ཡིན། དེ་ནས་མཉམ་པོ་མཉམ་པོ་གཞུང་སར་ཀར་ལ་སྙིང་ཐག་པ་ཐུགས་རྗེ་ཆེ། ང་ཅག་དུས་ན་མཉམ་པོ་དེ་ནས་ང་ཅག་དར་ཁོལ་པོ་སལ་ཟེར་རུ་ཀེ་ཞིན་ཞུ་བ་ཡིན། གཞུང་སར་ཀར་ལ་རུ་ཀེ་ཞིན་ཡུ་ཊི་ལ་དྭགས་ལའང་རུ་ཀེ་ནང་ཞུ་བ་ཡིན་ཡ་ལེ། ཉེ་ཞ་ཐུགས་སྣང་སལ་ལེ། ང་ཅག་ལ་རྒྱ་ལམ་མ་དེ་ནས་དར་ཁོལ་ལའང་སལ་དགོས་ཤེས་ཁག་ཅན་ཡིན་ནོག། དེ་ནས་ག་ན་ག་རེ་ཡུལ་ལ་དར་ཁོལ་ཡོད་པ་སང་ང་ཅག་དེ་ནས་ཡང་ཡ་ཕེས་མེད་པ་ལ་ཙོགས་ཅོས་སེ་ཉེ་ཞ་སལ་དགོས་ཤེས་དེ་རིང་ང་རུ་ཀེ་ནང་ཞུ་བ་ཡིན་ཡ་ལེ། ཇུ་ལེ། ཐུགས་རྗེ་ཆེ། དེ་ནས་མཉམ་པོ་མཉམ་པོ་ང་ཅག་དྲུ་བིང་ལ་ཙམ་ཞིག་གི་ཁྲི་ཀེ་དར་ཡོད། ལ་ཅོ་མཁན། དང་པོ་ལམ་ཅོ་མཁན་རྒྱ་མཚོ་པེ་སོ་རི་ཨ་ཞང་ཨ་འདུ་ཟབ་བཞུགས་སེ་ནོག། དེ་ནས་ཁོང་ང་ཐུགས་རྗེ་ཆེ། གཉིས་པ་དཔོན་ཚ་པེལ་ཉེ་རང་ཐུགས་རྗེ་ཆེ། གོང་དཀར་ནོར་བུ་ཐུགས་རྗེ་ཆེ། ཧ་ནུ་པ་རྡོ་རྗེ་ཐུགས་རྗེ་ཆེ་ཞུ་ཅན་ཡ་ལེ། དེ་ན་ཙོགས་ལ་ཡང་ཨ་ཟུག་དོན་གྲུབ་གྲོང་དཔོན་ཁ་ཚེ་པ་ནོག། ཁོང་ང་ཐུགས་རྗེ་ཆེ་ཡ་ལེ། དེ་ན་ཙོགས་ལ་རུམ་ཆུང་ཀ་ཨང་ཆུང་ཟབ་ཡིན་ནོག། དེ་ནི་ཉེ་རང་ཐུགས་རྗེ་ཆེ། བཀའ་དྲིན་ཆེ། ཉེ་ཞ་ཚང་མའི་ཐུགས་རྗེ་བཀའ་དྲིན་ནི་ག་དག་ས་དྲུ་བིང་ལ་ལམ་སླེབས་ཡིན་ནོག། སླེབས་སེ་ནོག། སླེབས་ཚར་པ་ཉིན་མོ་ནོག། ད་རུང་དུས་ཚོད་ཙ་པིག་ཞིག་འགོར་ཆེ་ནོག། དེ་ཕི་ཡ་དེ་ཉེ་ཞ་ཚང་མའི་བཀའ་དྲིན་ནི་ག་ང་ཅག་ལམ་སལ་ཅེས་པོ་ལ་གཞུང་སར་ཀར་ལའང་ཐུགས་རྗེ་ཆེ། ཨ་པིལ་ཡིན་རུ་ཀེ་ཞིན་ང་ཅག་དར་ཁོལ་པོ་མགྱོགས་པ་སང་མགྱོགས་པ་སལ་དགོས་ཤེས་ཁག་ཅན་འདུག། དག་ས་དེ་ནས་ང་ཅག་དགོན་པའི་ཀ་ལེབ་རི་རྩི་ཡ་ནོག། ལེབ་རི་རྩི་མཁན་པོ་དང་པོ་རང་ང་ཅག་གོ་མ་དེ་ནས་ཡང་སི་མེན་ནི་ནང་པོ་དང་པོ་རྩི་མཁན་པོ་དེ་ནས་ཕོ་ཐོག་ས་པ་ནོ་ནོ་ཞིག་ཡིན། དེ་ཁོང་མཚན་པོ་རྗེ་ཚོང་དག་ས་ཁོང་རྩི་ནི་དྲུ་བིང་སི་ཀ་ལམ་པོ་ཡ་ལེ། ཨ་ཟུག་སོ་རི་ལམ་ཅི་ཨ་ཟུག་ལེབ་རི་ནང་པོ་དང་པོ་བི་ཌིང་པོ་སི་མེན་ནི་ནང་པོ་དེ་ནས་ཕོ་ཐོག་ས་པ་ནོ་ཉེ་རང་ཐུགས་རྗེ་ཆེ་ཞུས། ཡོང་ཆ་ཆེ་དུས་ཀུན་ན་ཉེ་རང་སང་སྤུ་སོ་རི་སྤུས་དག་པོ་ནང་དེ་ནས་རྒྱལ་པ་རྩི་ཡིན་ཙམ་ཅེ་རེ་བ་དང་མཉམ་པོ་སྒྲུབ་ཡིན་ཙམ་ཅེ་རེ་བ་ཡིན། ཉེ་རང་ནོ་ནོ་ཉེ་རང་ཐུགས་རྗེ་ཆེ། དེ་ན་ཙོགས་ལ་ཨ་འདུ་ཚབ་ཁ་ཚེ་པ་རྒྱ་མཚོ་པའི་ཨ་ཞང་འདུ་དེ་ན་ཧ་ལི་པེད་གོ་རོན་སྒྲུབ་པའི་སྐྱིད་ལི་ནོག། ཐོ་རེ་ཞག་མ་ཁ་ཅིག་ཟླ་བ་གཅིག་གཅིག་གཉིས་ཤིག་ཡིན་ན་གུག་ལ་པུ་ལར་སྐྱིད་ལེ་ཆ་ཆ་ལ་རེ་བ་འདུག། དེ་ནི་ཉེ་རང་ཨ་འདུ་ཚབ་ཉེ་རང་ཐུགས་རྗེ་ཆེ། བཀའ་དྲིན་ཆེ། དེ་ན་ཙོགས་ལ་དེ་སྐད་དང་ད་ང་ཟུག་ཧས་པ་ཏལ་རེ་རྩི་ཡིན་ནི་ནོག། ཧས་པ་ཏལ་རྩི་མཁན་ཝན་ལ་པ་དཔོན་པེ་ཅང་བསམ་འཕེལ་ཉེ་རང་ཐུགས་རྗེ་ཆེ། ཡ་དེ་ནི་ངེད་ཙོགས་ན་གཞུང་སར་ཀར་ལའང་ཐུགས་རྗེ་ཆེ་ཞུས། ཁྲི་ཀེ་དར་ཚང་མའང་ཐུགས་རྗེ་ཆེ་ཞུས། ཁྲི་ཀེ་དར་པ་རི་བ་ལའང་ཐུགས་རྗེ་ཆེ་ཞུས་ཡ་ལེ། སོ་རི། དེ་ནས་ད་དང་ན་ཆུ་ཐོན་འདུག་པ་ག་ལེ་ཁ་རབ་སོང་དང་ཡ་ལེ། དེ་ནས་ད་ལོ་དག་ས་བི་ཌིའོ་ཅི་ཡ་ཅོ་སེ་ཟེར་ན་ད། དེ་ནས་ལམ་དུ་སླེབས་པ་སང་ཙ་པིག་མི་མང་ལ་གཟིགས་འབུལ་ལ་ཕུལ་ན་ཡང་ནམ་ཟླ་དབྱར་རི་དུས་ལ་ག་ཟུག་ཞིག་འདུག། སྟོན་ནི་དུས་ལ་ག་ཟུག་ཞིག་འདུག། དགུན་ན་རྒྱུ་ཆ་ཅི་འདུག། དབྱར་ལ་རྒྱུ་ཆ་ཅི་འདུག། དེ་ཕི་ཡ་ཡོང་དགོས་ཤ་ཡུལ་ལ་ཡར་རྒྱས་ཡོང་དགོས་ཤ་ག་ཟུག་ཡིན། དེ་ཕི་ཡ་དེ་ནས་དེ་བ་ཐུགས་རྗེ་ཆེ་ཞུས་ཡ་ལེ། དེ་ནས་དེ་ག་ན་མཉམ་པོ་མཉམ་པོ་དེ་ནས་ང་ཉིན་ཐུབ་ཅིག་ཟླ་བ་གཅིག་གཅིག་གཉིས་ཤིག་སྔ་ན་དེ་ནས་རྒྱ་མཚོ་པའི་ཨ་ཞང་འདུ་ས་དྲུ་བིང་ལ་སྐྱོད། དྲུ་བིང་ལ་སྐྱོད་པའི་དུས་ལ་ཧ་ལི་པེ་དེ་ག་ཁོ་ཕྱག་ལས་ཤིག་ག་སྐྱོད་ཙ་ན་དེ་ནས་ང་མཇལ་དར་ཞིག་ག་རེ་ཞུས་སབ་ད་ང་ཅག་རོགས་ཤིག་ས་ལ་དེ་གའི་ལམ་གཅིག་ཙ་པིག་ཞིག་ཀི་ལོ་མི་ཊར་གཅིག་གཅིག་གི་ལག་པག་གཅིག་ཙམ་ཙ་ཆེ་གི་ཤོད་འགྲོ་ཤད་དེ་ང་ཞུ་མི་ཁྱུད། དེ་ནས་དེ་འོ་ལམ་གཅིག་སྒོ་དོམ་འདུག། རྩ་བའི་སྒོ་དོམ་ང་ཅག་དྲུ་བིང་དགོན་པའི་ཀ་དགོན་པ་ས་བཞེངས་ཅོ་མ་ནེ་མ་ཐང་ཞིག་གསོ་ཅོ་ཕུལ་ཅེས་ལ་ཟེར་པ་སང་ན་དེ་ནས་ཧས་པ་ཏལ་ན་དྲུ་བིང་དགོན་པ་ཚུགས་པ་ལམ་པོ་རྒྱ་མཚོ་པའི་ཨ་ཞང་འདུ་ས་བི་ས་ལ་སྐྱོད། དེ་ནས་ཁྱེད་རང་རྡོ་སྐྱོད། ཁྱེད་རང་ས་སྐྱོད་ལོ། དེ་ང་ས་རྡོ་སྟིང་ན་སྐྱེན། དེ་ནས་ཁྱེད་རང་འདུག་པའི་གནས་མི་ནུག། པུ་ལུ་མི་ནུག། འདུག་སའི་མ་ནང་ཅི་མི་ནུག། ཁྱེད་རང་རྡོ་ལ་ས་ནང་རྡོ་དེ་རིང་ཉི་མ་ཚེ་རེ་སྐྱོད་ལོ་ཡ་ལེ། དེ་ནས་དེ་ཞག་པོ་ལ་ང་དེ་ནས་མཇལ་དར་སི་ཀ་རེ་སབ་ཇུ་ང་དགོན་པའི་ཀ་ལམ་གཅིག་དགོས་ཤག་རྡོ་སལ་ད་ན་མར་བཀའ་དྲིན་ཆེན་མོ་ཆེ་ཟག་ལོ་ཡ། དེ་ཁྱེད་རང་སྐྱོད། ཁྱེད་རང་ཐ་ཀྱང་སྐྱོད་ལོ་པ་ད་ན་དེ་ནས་མ་ཉི་མ་གཅིག་ཉི་མ་ཚེ་རེ་ཅོ་སེ་ཐོ་ར་སྔ་ཏོག་ཚག་པ་དེ་དགོན་པའི་ལམ་པོ་ཀི་རེ་ཅོ་དེ་ཕི་ཡ་དེ་ནས་རྒྱ་མཚོ་པའི་ཨ་ཞང་འདུག་ཁོང་ནང་ཚགས་ལ་སྙིང་ཐག་པ་ཐུགས་རྗེ་ཆེ། བཀའ་དྲིན་ཆེ། དེ་ཉེ་ཞ་ཁྲི་ཀ་ཙམ་ཞིག་གི་དྲུ་བིང་ལ་ཕྱག་ལས་མཛད་དེ་འགྲོ། ཉེ་ཞ་ཚང་མ་དེ་ནི་ང་ཞའི་དགོན་པའི་མ་ནེ་མ་ཐའི་ཀ་ས་རིགས་ས་སྐྱ་སེ་སྐྱོད་དེ་འགྲོ། རྡོ་རིགས་ཕབ་སེ་སྐྱོད་དེ་འགྲོ། དེ་ཕི་ཡ་དེ་ནི་རུ་ཀེ་ཞིག་ཞུ་བ་ཡིན། སུ་ཞིག་སྐྱོད་ནང་དེ་ཁྲི་ཀ་ཚང་མ་དེ་ཞལ་འདེབས་སུ་ལ་ས་རིགས་ཀ་སྐྱོད་ན་ཐུགས་རྗེ་ཆེ། མ་ས་ལ་མ་ས་ལ་ཐུགས་རྗེ་ཆེ་ཞུས་དེ་ཡ་ལེ། དེ་ནི་ས་ན་བཀའ་དྲིན་ཅན་ཅིག་ཆེ་ཆ་ནོག། ཉེ་ཞ་ཚེ་ཕྱི་མའི་ལམ་ཅིག་ཕན་ཆ་ནོག། དེ་ནི་ནོར་ཡོད། ཅ་ལག་ཡོད་དེ་དེར་ཡོད་དེ་ཅི་ཅུན་ཐ་འོ་དོ་མ་ནེ་མ་ཐག་རེ་ཞིག་སོ་རི་ཕུལ་པ་མ་ཕན་ན་དེ་མ་ཕན་པ་དེ་ཕི་ཡ་ང་རུ་ཀེས་པོ་ཅོ་ཅས་པོ་ངས་ཕ་ར་བཞིན་མཛད་མི་ཟ། ཉེ་ཞ་ཙེ་ཁྲི་ཀ་ཚང་མའི་ཐུགས་རྗེ་ཉེ་ཞ་ཚང་མའི་ཐུགས་བསམ་མི་ནོག། ཐུགས་སྣང་ཡོད་ནོག། དེ་ཡང་ཐུགས་ཁྲོ་ཐུགས་རོང་པ་མ་ཟུག་ཐུགས་ཁྲོ་སྐྱོ་ད་མ་མཛད། དེ་ནས་ཁྲི་ཀ་ར་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། བཀྲ་ཤིས་བདེ་ལེགས། གཞུང་སར་ཀར་ལའང་ཐུགས་རྗེ་ཆེ། ཡུ་ཊི་ལ་དྭགས་ལའང་ཐུགས་རྗེ་ཆེ། ང་ཅག་མགྱོགས་པ་སང་མགྱོགས་པ་དང་འདི་ཀ་གཞུང་སར་ཀར་ལ་ཏེའོ་ཞུ་བ་ཡིན། ང་ཅག་འདི་ཀ་ན་ང་སྤུ་རྩེ་ཨེ་ཟུག་ན་ཆ་ག་ན་འགྲུབ་ཡིན་སོགས་པ་ཡུ་རེ་སྒོ་དོམ་འདུག། ཡུ་ར་མར་ཁག་ཅན་འདུག། དེ་ཕི་ཡ་དེ་ང་ཅག་དེ་སྒོ་དོམ་པོ་ལ་དེ་ནས་ཐུགས་སྣང་གཞུང་སར་ཀར་ཐུགས་སྣང་སལ་དགོས་ཤེས་ཁག་ཅན་འདུག། དེ་ན་ཙོགས་ལ་རྒྱ་ལམ་ས་ཆ་དཔོན་པོ་ཁ་ཚེ་ཨེག་སེན་སབ་ཉེ་རང་ཐུགས་རྗེ་ཆེ་ཞུ། ཅི་བི་འདྲ་ཉེ་རང་ཐུགས་རྗེ་ཆེ། དེ་རེ་རྒྱ་ལམ་ས་ཆ་ཁ་ཚེ་ནང་ལས་ཁུངས་སི་ནང་ཕྱག་ལས་མཁན་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། བཀའ་དྲིན་ཆེ། ཉེ་ཆ་ཚང་མས་ཐུགས་རྗེ་བཀའ་དྲིན་ནས་ང་ཅག་དེ་ས་ལམ་སླེབས་སེ་ཡིན་ནོག། དེ་ན་ཙོགས་ལ་ཡང་ལམ་ཅིག་ཅིག་དག་ས་ར་ལ་ཀུང་མདོ་ན་འགྲུབ་ཡིན་ལ་ལམ་ཅོན་ཏེ་སྐྱིལ་ལེ་ནོག། དེ་ལམ་པོ་འགྲུབ་ཤ་ན་དེ་ནི་ང་ཅག་ཧ་ལམ་མ་ལམ་གན་ཊ་3་མི་ནང་ཁུག་ལ་ལས་སླེབས་ཅ་སི་མ་ར་རེ་བ་ཡིན་ནོག། ཨུ་མེད་ཡིན་ནོག། ཨོམ་ཡིན་ནོག། དག་ས་ཞིང་ཆེན་ཚུགས་པ་ལམ་ཅོས་ནོག། དེ་ཅོ་ལམ་ཅོ་མཁན་པོ་སྤུན་ཟླ་ཡང་བསམ་འཕེལ་ས་བཅུག་སེ་པིན་ན་ནིང་པོ་ལ་གཞེས་ནིང་པོ་ལ་དེ་ནི་ཁོང་ང་ཐུགས་རྗེ་ཆེ། མ་ར་ཡང་དུ་ཁག་ཅན་མགྱོགས་པ་སང་མགྱོགས་པ་དེའོ་མཛད་ཅེས་པོ་ལ་སྙིང་ཐག་པ་ཐུགས་རྗེ་ཆེ་ཞུ་ཚིག་གི་ད་ཉེ་རང་། དེ་ན་ཙོགས་ལ་ང་ཅག་དག་ས་འདི་གི་ན་ལམ་ཅོ་མཁན་ཡང་ཁྲི་ཀ་དར་ཁྲིག་སེ་ན་ནོག། དེ་ནས་མང་རྒྱུ་པ་ས་བི་ནོག། ཉེ་རང་ཐུགས་རྗེ་ཆེ། བཀའ་དྲིན་ཆེ། ཉེ་ཆ་ཚང་མས་ཐུགས་རྗེ་བཀའ་དྲིན་ནི་ག་དག་ས་འོ་མང་ན་ར་ལ་ཀུང་མདོའི་ལམ་པོ་མགྱོགས་པ་སང་མགྱོགས་པ་འགྲུབ་པའི་སེམས་ཀྱི་རེ་བ་ཡིན། དེ་ནས་ཡིན་ནའང་དག་ས་འདྲིས་པོ་སོང་སུ་འདུག་ཟེར་ཁ་རི་སྤེ་ར་ཡོང་འདུག། དེ་ཤར་པོ་ཤར་ཡིན་ནོག། ད་ཡིན་ནའང་གོར་མི་གཞུང་སར་ཀར་རི་ཅི་ཐུགས་བསམ་ཅིན་ཅི་པ་ད། གཞན་ང་རང་བསམ་ཚུལ་པོ་ཤར་པོ་རྒྱལ་ཆ་ནོག། ཤར་པོ་ལ་ཁ་ཉུང་བ་ཆགས་ས་ནོག། རྦབ་རྦབ་ཉུང་བ་ཡོང་རོགས། འགྲིབ་པོ་ལ་རྦབ་ཡོང་ཆ་ཅིག་ཅན་མ་ཡོད་ཟེར་མཁན་པོ་མི་ཀུན་ན་དྲིས་པིན། དེ་ནས་དེ་ལ་ཐུགས་སྣང་ཅིག་ནི་ཉེ་ཆ་གཞུང་སར་ཀར་རི་མ་སལ་མ་སལ་ལ་མ་སལ། ཉེ་ཆ་ཚང་མས་ཐུགས་རྗེ་བཀའ་དྲིན་རེ་དག་ས་ལམ་པོ་བཅོས་ན་ཡིན་ནོག། དེ་ཕི་ཡ་ཐུགས་རྗེ་ཆེ་ཞུས་དང་ཡ་ལེ། དེ་ནས་ཉེ་ཆ་ཚང་མ་ལ་ཇུ་ལེ། དེ་ནས་ངས་ང་བཀྲ་ཤིས་འཛིན་ཡུ་ཊུབ་པ་རེ་ཅེ་ནལ་གཟིགས་མཁན་ཚང་མ་ལ་དེ་ཉེ་ཆ་ཚང་མ་གཟིགས་མོ་པ་ཚང་མ་སྙིང་ཐག་པ་ན་མཇལ་དར་ན་ཡང་པོ་བཀྲ་ཤིས་བདེ་ལེགས། ཉེ་ཆ་སབ་སི་ཀ་རབ་མཛད་ཤེར་མཛད། འདི་ཡང་ནོར་འཁྲུལ་ཡོད་ན་དགོངས་པ་སལ་ལ་མཛད། དེ་མ་འགྲིག་པ་ན་ཉེ་ཆ་ཀ་མན་འབྲི་ཡ་མཛད། མོལ་ལ་མཛད། དེ་ནས་དེའུ་མ་འགྲིག་པ་འདུག་ཨ་འདུག་དུ་འདུག་ཡ་ཁ་ཅིག་བདེ་མོ་འདུག་ཁ་ཅིག་བདེ་མོ་མི་འདུག་ཁ་ཅིག་མི་ཡ་ཕོག་ཆ་ཟེར་འདུག་དེའུ་ཞིག་གི་ཡོང་འདུག་དོ་མ་རེ་ཁྲོ་རལ་དེར་ཡོང་ཨང་ཧྲི་ཅེ་ཡོང་ཨང་གོ་ཤེས་ཟེར་ཡོང་ཨང་ཧྲི་ཅེ་ཟེར་ནོག། ཡ་ལེ་ཁྲི་ཀེ་དར་ཅི་ན་ཁྲི་ཀེ་དར་ལ་ཡང་ཅིག་དང་ཅིག་དང་ཅིག་ཨེ་ཟུག་ཤིག་ཁོའི་འདྲེ་ཡ་ལ་ཅུ་རུ་ཁོའི་རྒྱ་ལ་ཅོམ་ལུག་ཟེར་ཁ་དེའུ་ཞིག་ཡོང་རོགས་ཡོང་འདུག་པིན། ང་མཐོང་ང་རེ་མི་ཚེ་ན་དེ་ན་ཉམས་མྱོང་ཅིག་ཡོད་འགྲོ། ངའང་བར་ཁ་ན་ཡོད་འགྲོ། སྟོད་ཁ་ན་ཡོད་འགྲོ། དེ་ཉེ་ཆ་ཚང་མ་བར་ན་བར་རེ་བཀྲ་ཤིས་བདེ་ལེགས། མ་བར་ན་མ་བར་རེ་བཀྲ་ཤིས་བདེ་ལེགས། སྟོད་ན་སྟོད་དེ་བཀྲ་ཤིས་བདེ་ལེགས། སྨད་ན་སྨད་དེ་བཀྲ་ཤིས་བདེ་ལེགས། ཉེ་ཆ་དེ་ནི་ངའི་གཟིགས་མོ་པ་ཚང་མ་ལ་དེ་ནི་ང་བཀྲ་ཤིས་འཛིན་ཡུ་ཊུབ་པ་ཕྱོགས་ན་སྙིང་ཐག་པ་ཐུགས་རྗེ་ཆེ། ཉེ་ཆ་ཚང་མ་སབ་སི་ཀ་རབ་མཛད་ཤེར་མཛད། དག་ས་འགྲུབ་མི་སི་སྐོར་ལ་ཙ་པིག་ཉེ་ཆ་དེ་ནི་སྙན་ལམ་བརྙན་ཐུང་ཅིག་གཟིགས་འབུལ་ལ་ཕུལ་ལེ། དེ་ཚུགས་པ་ང་དགོངས་པ་སལ་ལ་མཛད། དག་ས་གཟིགས་ས་མཛད་ཡ་ལེ། ཡ་ཇུ་ལེ། འོ་ཚང་མ་ཚུགས་ཚང་མ་གཟིགས་སེན་སྐྱོད་ད་མཛད། དེ་ནི་ང་གཟིགས་འབུལ་ལ་ཕུལ་ལེ། འོ་སོ་རི་སོ་རི། ང་དེང་ཆུ་གྲང་མོ་འཐུངས་པ་ཡ་ལེ། དེ་ནས་ཡུ་ལུང་ཕྱུག་བཞོན་ནོག། ལུང་ཕྱུག་ན་ལམ་པོ་ལྷེབ་བེ་ལྷེབ་བེ་སོང་པ་སང་ན། དེ་ནས་ཡ་ག་སྐྱོག་བཏང་སེ། ཡ་ལེ་སྐྱོག་ག་སྐོར་ལ་ཅིག་ཙ་པིག་ཞིག་ཞུས་དང་། དེ་ནས་ང་ཅག་ཡང་མི་མང་པོ་ཞིག་ང་ཅག་ཕ་ཡུལ་མི་མང་སུ་ནི་ཨ་ན་ལམ་སྐྱོག་བཏང་སེ་ག་ཟུག་ཁྱེར་རེ་སྐྱོག་མ་བཏང་ཁ་གྲང་ག་ཟུག་མ་ཁྱོང་པ་ཡིན་ཟེར་ཁ་འགྲིག་ཨང་། དེ་ནས་ཡང་དུག་ཤི་ཡང་ཡོང་འདུག། དེ་བའང་ཀ་ཀ་འདུག་སེ་ཐོང་སྐ་བཏང་ཀ་ན་ཡོད་འགྲོ་ཡོང་ཅི་ཅི་ནོག། དེ་ནས་ཐོང་སྐྱ་རེ་རེ་ཟིན་ཙ་ཀར་ཞིག་ནོག་ཀ་ན་དེ་ངོ་ཞིག་ན། ཨོ་ཐོང་སྐྱ་རེ་རེ་ཤེས་ཟེར་ཁ་ཡོང་ཅི་མ་ན་དོ་ཙོག་ཤ་ཡོང་ཤེས་ཅི་ནོག། ཡོང་ཡོང་ཡོང་ཆ་ས་ནོག། ད་གཟིགས་མཁན་ད་ཡང་ང་ཁ་ཅིག་ཡུལ་ལ་སྐྱོད་དེ་གཟིགས་སེ་འགྲོ། ཁ་ཅིག་ཐིག་ཕི་ལོག་ན་ཐོང་སྐ་བཏང་ཀ་ན་ཡོད་ཀྱག་ཡ་ལེ། དེ་ནས་ཉེ་ཆ་ཚང་མ་གཟིགས་སེ་སན་ཏེ་འགྲོ། དེ་ནས་ཡུ་ང་ཞེ་ཕ་ཡུལ་ལི་འགྲུབ་ཡིན་སི། དེ་ནས་ཡུ་ཡུལ་པོ་ནོག་ཡ་ལེ། ཡ་ལེ་དེ་ནས་ཡིག་ཞོག་པ་ལག་པ་ཡོ་མ་ཕྱོགས་ལ་ཉེ་ཆ་གཟིགས་འདུག་ད། ཨེག་མེད་ཨེག་མེད། ལག་པ་ཡོ་མ་ཕྱོགས་ལ་ད་ལོ་ཞིང་མ་རུང་བ་བང་ཅིག་བང་ཅིག་འཕངས་འདུག་ཡ་ལེ། དེ་འདོ་ཇོ་ཇོ་འཕངས་སོ་དང་ན་དྲི་བ་རིག་དྲིས་པ་སང་ན། ད་ལོ་ཆུ་ཁ་མ་བབས་པ་སང་ན་སོ་རི། ཁ་མ་བབས་པ་སང་ན་ཆུ་དཀོན་མོ་རིག་ཆ་རུག་ཟེར་པ་སང་དེ་ཕི་ཡ་ཞིང་པོ་སག་ཐ་མ་སག་མ་རུང་བ་ནོག་ཟེར་འདུག་ཡ་ལེ། དེ་ནས་ཨི་ཟོ་ཅི་འདུག་དག་ས་ང་ཞུ་མཁན་པོ་ལ་དེ་ནས་ཨི་ཆ་ག་ཟེར་ནོག་དོ་ན་ང་ཅག་འགྲུབ་ཡིན་སོག་པ་གཞུང་སར་ཀར་ལ་ཨ་པི་ལི་རུ་ཀེ་ཅིན་ཞུ་བ་ཡིན། དེ་ནས་དེ་ལམ་པོ་ཡུ་ར་ཡུ་ར་སྒོ་དོམ་འདུག། ཨ་ན་ཆུ་ཡོང་འདུག་ཨ་རེ། དེ་ཆུ་ཁྱེར་ན་དེ་ཡུལ་ལ་ཕན་ཆ་ནོག། ཡུལ་ལ་ཕན་ན་དེ་ནས་ཡུལ་ལ་ལྕང་མ་ལག་ཚུགས་སྒོ་ཙང་ལག་ཚུགས་ཚུགས་ཅེས་ལ་ཕན་ཐོགས་ཟེར་ནོག། དེ་ཕི་ཡ་དེ་མི་མང་སྐུ་ན་རུ་ཀེ་ནང་ཞུ་བ་ཡིན། དེ་ང་ཏང་ཡུལ་ལི་སྒོ་ཆད་ཀུན་ནིས་དེ་ནས་ཨབ་ལི་ཀེ་ཤན་སལ་དགོས་ཤེས་ཁག་ཅན་ནོག། སྤུན་ཟླ་སྙན་ལམ་ཚུགས་པ་འཕྲོད་བཅུག་ཅེས་པོ་ཁག་ཅན་ནོག། ཡུ་ཊི་ལ་དྭགས་ལ་འཕྲོད་བཅུག་ཅེས་པོ་ནི་ཁག་ཅན་ནོག་ཡ་ལེ། དེ་ནས་ཨབ་ལི་ཀེ་ཤན་མ་སལ་ན་ཕྲུ་གུ་ངུ་མ་ངུ་ན་ཨ་མའི་པི་པི་བཏང་མ་རོགས་ཟེར་ཀ་མ་དེ་ན་ཙོགས་པོ་ཨོ་ཡུག་ཤི་ཡ་གྱུར་ཤེས་ཅེ་རང་ཡིན་ནོག་ཡ་ལེ། ཡ་ལེ་དེ་ནས་ཀུ་ལེ་ཀུ་ལེ་ཀ་འདི་ག་ན་ཡང་རྒྱན་ན་རྒྱན་ན་ཟག་སེ་མ་ཆ་ན་ཡང་ངེད་ཅག་བརྙན་ཐུང་པོ་གཟིགས་འབུལ་ལ་མ་ཕུལ་ན་དེ་མིག་མི་ཆ་པ་ཡ་ལེ། ད་ཡིན་ན་ང་ པི་མང་སྐྱ་ཀྱོ་ཆ་རག་ཡ་ལེ། འདི་ཁོར་པར་སྡོང་པོ་རི་ཞུ་རོག་པ་ཡ་ལེ། འོ་དེ་ནས་ཉེ་ཞ་གཟིགས་སེ་འགྲོ་སན་ཏེ་འགྲོ་དེ་ནས་ཡོ་ཅིག་མི་ནས་ཡང་སྟོང་པོ་གཟིགས་འབུལ་ལ་མི་ཕུལ། དེ་རིང་ཐུགས་རྗེ་ཆེ་རིག་ཞུས་ཟིན། དཔོན་པོ་ཀུན་ན་དེ་ནས་ཡང་དེ་ཡང་ཆ་དྲག་ནོར་འཁྲུལ་ཡོད་ན་ནི་དེ་ནས་ང་དགོངས་པ་སལ་ལ་དེ་དེ་ཡང་ང་ཞའི་མིང་མི་ན་ང་ཞ་ལུས་སི་དག་ང་ཅག་མ་ཆོས་སོག་ཟེར་ཁན་ཡ་ལེ། ཡ་ད་དེ་མེན་ཏོག་ས་བོན་པོ་མ་ན་ཉོ་དགོས་སང་མེད་ཀྱག། ཁྱོང་དགོས་སང་མེད་ཀྱག། བཏབ་དགོས་སང་མེད་ཀྱག་ཡ་ལེ། གཟིགས་སང་ཉེ་ཞ་ཁྲ་ཚ་ཚལ་པོ་འདུག་བ། མེན་ཏོག་པོ་ལ་དེ་མེན་ཏོག་པོ་ལ་མིང་བྱུང་ཆེ་ཡ། མིང་པོ་དག་ས་ང་ཅེ་གང་མི་ཐུན་པ་པ་ཏར་ཆ་ཆེ་ལ་སོང་སོང་། ཡིན་ན་མེན་ཏོག་ཚོ་ཡིན་མིན་མེན་ཏོག་པང་རོ་ཡ་ལེ། ཅང་ངར་གོ་སམ་ལ་ཁོ་ཡ། ཡ་ལེ་དེ་ནི་ད་དེ་ག་ན་ཅི་ཅིག་གཟིགས་འབུལ་ལ་ཕུ་ཏང་ཉེ་ཞ་རམ་ཉོ་ཟེར་ས་འབྲོག་ས་བོར་ས་ཚང་མ་ནོག། ཡ་ལེ་འབྲོག་ས། ལག་པ་གཡོན་མ་ཕྱོགས་སུ་ལུང་པའི་ཁྱེར་ནོག། ལག་པ་གཡས་པ་ཕྱོགས་སུ་ལུང་པའི་ཁྱེར་ནོག་ཡ་ལེ། དེ་ནས་ཚང་མ་འབྲོག་ས་བོར་ར་ནོག། དེ་ནས་ང་ཞའི་འབྲོག་ས་པ་ཀུན་ནི་ཕི་ཡ་གཞུང་སེར་ཁ་ལ་ཡུ་ཊི་ལག་ལ་པེ་ནེ་མ་ན་མང་པོ་ཆག་དངུལ་མང་པོ་ཡོད་ཟེར་ཁན་ནི་དེ་ནས་ཡང་ཞལ་ཏ་རེ་ཡོང་འདུག། དེ་བོ་ཡིན་ན་ནི་ང་ཞའི་དེ་ནས་འབྲོག་ས་འདུག་ག་ཀུན་ན་པུ་ལུ་འབྲོག་སའི་པུ་ལུ་ཨ། དེ་ནས་ནང་རེ་རེ་གཉིས་གཉིས་ལ་ཐོག་ཅིག་སྐབས་སེ་ག་ཅག་ཤི་དེ་ས་ལེ་པུ་ལུ་ཀུན་ན་མར་མར་བཅོས་ན་དེ་འབྲོག་ས་པ་འདུག་ག་ཀུན་ན་བཀའ་དྲིན་ཅན་འདུག་ཟེར་ང་རུ་སྐད་ཅིག་ཞུ་བ་ཡིན་ཞུ་ཟེར་ཁ་ལ་ཡ་ལེ། དེ་ནས་ཉེ་ཞ་བརྙན་ཐུང་གཟིགས་ཁན་ཚང་མ་སང་སབ་སི་ཀ་རབ་མཛད་ཤེར་མཛད། དེ་གཟིགས་མོ་པ་ཚང་མ་ལ་ཡ་དེ་ཟ་ཅི་མི་རེ་མི་ཞུ། འདི་ང་སྔ་ཏོག་ན་ཡོངས་པིན་ཡིན་ནང་འདི་གའི་ཉི་མ་ཤར་སྔ་ནི་སླེབས་པིན་ན་བི་ཌིའོ་ལག་མོ་རིག་པིན་ཆད་པིན་ད། རྡེ་མིག་རང་བིན་ཁྱོད་དུ་ནུག་ཅི་ཡ་ཟེར་ན་ཁོ་ཉི་མའི་ལྗོགས་པོ་ཟུ་བ་ཨུལ་ཊ་སོང་མགོ་ལོག་སོང་པ་ཡ་ལེ། དེ་ནས་ཡང་སྟིང་མའི་ཀ་ཡང་མ་ཤི་ཚེ་རིང་ལུས་ན་དེ་ནས་བི་ཌིའོ་ཞིག་བརྙན་ཐུང་ཞིག་ཉེ་ཞ་གཟིགས་འབུལ་ལ་ཕུལ་ལེད། དེ་ཚུགས་པ་ང་དགོངས་པ་སལ་ལ་ཛད་ཇུ་ལེ། ནོར་འཁྲུལ་ཡོད་ན་ང་དགོངས་པ་ཇུ་ལེ།